ପତ୍ନୀଙ୍କୁ ତାଙ୍କର ଦାମ୍ପତ୍ୟ ଜୀବନ ସୁଖମୟ ହଉ। ବୋଲ ଆନନ୍ଦ। ଏହି ପତି ପତ୍ନୀର ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହଉ। ବୋଲ ଆନନ୍ଦ। ଏହି ପତି ପତ୍ନୀକୁ ଏହି ସମାଜର ସୁ ଆଶୀର୍ବାଦ ପଡୁ। ବୋଲ ଆନନ୍ଦ। ଓମ୍ ସର୍ବେ ଭବନ୍ତୁ ସୁଖିନଃ, ସର୍ବେ ସନ୍ତୁ ନିରାମୟା, ସର୍ବେ ଭଦ୍ରାଣି ପଶ୍ୟନ୍ତୁ, ମା କଶ୍ଚିଦ୍ ଦୁଃଖ ଭାଗ୍ ଭବେତ୍। ଓମ୍ ଦ୍ୟୌଃ ଶାନ୍ତିରନ୍ତରିକ୍ଷಂ ଶାନ୍ତି ଶାନ୍ତି ପୃଥିବୀ ଶାନ୍ତିରାପଃ ଶାନ୍ତିରୋଷଧୟଃ ଶାନ୍ତି ବନସ୍ପତୟଃ ଶାନ୍ତି ବିଶ୍ୱେ ଦେବାଃ ଶାନ୍ତି ବ୍ରହ୍ମ ଶାନ୍ତି ସର୍ବଂ ଶାନ୍ତି ଶାନ୍ତିରେବ ଶାନ୍ତି ସାମା ଶାନ୍ତିରେଧି। ଓମ୍ ଶାନ୍ତି ଶାନ୍ତି ଶାନ୍ତି। ହଁ, ଉଠ। ହେଲା।